ܦܐ ܓܘܢܐ ܡܝܩܪܐ، ܟܠܢ ܗܪܟܐ ܬܠܬܐ ܥܠܝܡ̈ܐ ܕܐܬܢ ܗܢܟ ܣܢܐ ܡܐ ܕܘܟܬܐ ܡܬܝܩܢܐ ܪܚܩܬܐ ܣܢܐ، ܟܒܥܐ ܡܕܥܝ ܪܘܚܝܐ ܐܝ ܕܪܒܐ ܐܬܢ ܘܠܡܢ ܐܬܢ ܠܗܪܟܐ. ܒܫܝܢܐ ܥܠܝܡܐ، ܟܒܥܢ ܡܕܥܬ ܪܘܚܘܟ؟ ܒܫܝܢܐ، أهلا وسهلا، ܐܢܐ ܐܫܡܝ ܡܪܩܘܣ ܐܩܨܘܝ، ܘܒܪܐ ܕܘ ܒܢܝܡܝܢ ܕܒܝܬ ܗܘܒܠ. ܐܬ ܟܒܥܢ ܡܕܥܬ ܪܘܚܘܟ؟ ܐܢܐ ܓܒܪܐ ܩܠܝܟ، ܒܝܬ ܗܒܐ، ܡܐ ܕܠܡܢܗܘܣܬ. ܒܫܝܢܐ، ܐܢܐ ܐܫܡܝ ܝܘܚܢ ܐܟܪ، ܒܝܬ ܣܦܪ، ܡܐ ܕܠܡܢܗܘܣܬ ܟܘܣܝܢܐ. ܡܝܩܪܐ، ܐܝ ܕܪܒܐ ܐܬܘܬܘ، ܣܡܟܘ ܪܘܚܝܟܘ organiza ܡܕܐ ܐܬܘܬܘ ܠܝ ܕܝܪܐ؟ ܫܡܥܝܢܐ ܐܕܝܘܡ ܕܟܝܬܘ ܗܘܝܐ ܡܢܐ ܒܝ ܕܝܪܐ، ܡܓܪܒܠܢ ܡܠܬܡܝܢܐ ܥܠܝܡ̈ܐ ܕܩܘܕܪܝܢܐ ܕܐܬܝܢܐ ܒܘ ܐܘܬܘܒܘܣ ܠܗܪܟܐ، ܐܫܡܐ ܗܘܠ ܕܩܦܐܠܢ ܐܢ ܫܩܨܐ ܕܓܠܒܐ، ܐܫܡܐ ܐܙܠܢ ܘܟܬ، ܗܡܐ ܡܫܩܠܬܟܘܡܝ ܒܘ ܚܝܠܐ ܕܐܠܗܐ ܕܩܕܪܝܢܐ ܡܘܠܝܢܐ ܐܘܬܘܒܘܣ، ܘܡܚܝܠܢ ܕܪܒܐ تخمين ܓܫܬ 4 ساعات ܐܬܝܢܐ ܠܗܪܟܐ، ܗܡܐ ܐܝܠܢ ܓܠܒܐ ܒܣܝܡܐ ܓܡܘܚܝܢܐ ܣܢܐ ܙܕ ساعات، ܐܝܢܐ ܩܕ ܩܘܕܪܝܢܐ ܕܐܬܝܢܐ ܠܝܘܡܐ ܗܘܟܐ ܒܣܝܡܐ ܒܝܢܐ ܥܠܝܡ̈ܐ، ܚܕ ܚܘܙܐ ܐܣܪܝܐ ܒܝܢܐ ܕܚܕܕܐ، ܚܠܐ ܒܓܠܒܐ ܟܘ ܡܦܬܚ، ܓܠܒܐ ܟܘ ܒܣܝܡܐ. ܡܝܩܪܐ، ܗܬ ܐܬܘܬܘ ܚܘܕ ܡܠܐ ܒܘ ܐܘܬܘܒܘܣ ܐܬܘܬܘ ܐܚܘܢܢܐ، ܐܝ ܕܪܒܐ ܚܙܠܟܘ ܥܠܝܡ̈ܐ، ܡܩܐ ܐܬܝ ܥܠܝܡ̈ܐ ܘܕܐ ܐܝ ܕܪܒܐ ܚܙܠܟܘ ܗܪܟܐ ܥܠܝܡ̈ܐ ܕܟܬܢܐ ܗܪܟܐ؟ العدة دراسي ܓܠܒܐ ܫܦܝܪܐ ܟܘ ܡܠܟ، ܟܚܘܙܝܢܐ ܗܪܟܐ ܓܠܒܐ ܥܠܝܡ̈ܐ ܥܠܝܡܘܬܐ ܡܐ ܐܬܪ̈ܘܬܐ ܡܫܚܠܦ̈ܐ ܕܐܠܡܢܝܐ، ܝܥܢܝ ܗܪܟܐ دراسي ܒܣ ܡܘ ܝܘܡܢܐ ܘܐܘ ܝܘܡܐ ܣܬܐ ܒܣܝܡܐ ܝܘ ܐܕܝܘܡ ܥܡܢ، ܘܝܥܢܝ ܦܘܣܘܣܐ ܗܘܠ ܠܥܕܐ ܗܢܝ ܗܠ ܚܙܐܠܝ، ܝܥܢܝ ܦܘܣܐ ܫܚܠܦ̈ܐ ܚܙܐܠܝ ܘܡܕܢܐ ܡܕܐ ܛܒܬܐ ܘܗܢܝ ܐܕܝܘܡ ܕܠܣܢ، ܒܘ ܐܠܡܢܝ ܟܡܐ ܣܡܐ ܡܕܐ verpassen. ܝܥܢܝ ܠܥܕܐ ܡܘܟܠܐ ܫܬܘܝܐ ܡܩܐ ܕܒܚܐ ܟܝܬܐ ܒܣܡ ܠܝܬ ܐܘܟܐ. ܗܬ ܥܠܝܡܐ، ܗܬ ܡܢ ܟܘ ܢܛܪܐ ܕܡܪܟܐ، ܡܕܥܬ ܥܡ ܪܘܚܘܟ ܡܢ ܓܠܦܐ ܕܡܪܟܐ؟ ܐܢܐ ܕܡܢܐ ܐܠܘܦܐ ܗܢܘ ܝܥܢܝ ܟܒܥܢܐ ܐܘ ܝܘܠܦܢܢܐ ܕܠܘ ܡܝܢܝ ܗܢܝ ܟܘܣܝܡܝ ܘܡܕܢܐ organiza، ܛܘܪܢܐ ܡܘܚܣܝܘ ܣܢܐ، ܛܘܪܢܐ ܐܝ ܥܠܝܡܘܬܐ ܕܕܠܡܢܗܘܣܬ ܗܝܣܐ ܡܫܪܟܐ ܒܝܢܘ ܡܕܐܘ، ܝܥܢܝ ܗܝܣܐ ܕܚܙܝܘ ܡܢ ܟܘ ܓܘܪܐ، ܡܢ ܟܝܬ، ܡܢ ܠܝܬ، ܒܝܢܘ ܥܡܐ ܣܘܪܝܝܐ. ܝܥܢܝ ܐܝ ܥܠܝܡܘܬܐ ܐܕܝܘܡ ܪܡܚܠ ܗܝ ܟܡܥܘܫܘ ܥܡܢܐ ܐܝ ܥܕܬܐ. ܟܠܙܡ ܗܘܝܢܐ ܠܗ ܡܘܪܐ، ܟܠܙܡ ܗܘܝܢܐ ܠܗ ܚܕܟܡܝ ܒܐܠܡܢܝ Vorbild. ܘܡܘܚܐ ܟܠܙܡ ܕܡܚܘܝܢܐ ܠܗ ܡܢ ܟܬܠܢ ܕܝܪܐ ܬܘܝܘ ܒܐܠܡܢܝܐ، ܒܗܘܠܢܕܐ. ܟܠܙܡ ܕܘܙܥܝ ܠܬܢܝܐ ܬܘܡܐ ܗܪܟܐ، ܟܬܠܢ مركز، ܘܟܠܙܡ مركز ܐܘܫ، ܝܥܢܝ ܟܠܙܡ ܡܘܙܕܝܢܐ ܥܠ مركز ܐܢܘ. ܗܘ ܓܠܒܐ مهم ܝܘ. ܫܦܝܪܐ، ܡܬܝܩܢܐ ܫܬܚܝ ܣܢܐ ܟܒܥܘܬܘ ܣܡܘܬܘ ܙܬܪ Organisation، ܝܥܢܝ ܥܠܝܡ̈ܐ ܕܡܠܝܡܘܬܘ، ܛܟܣܘܬܘ ܚܕܕܐ ܘܐܬܘܬܘ. ܘܡܕܢܐ ܫܬܚܝ ܣܢܐ ܟܒܥܘܬܘ ܕܐܬܘܬܘ ܠܗ ܡܬܝܩܢܐ؟ ܐܝ ܫܬܐ ܕܘܣܐ 100%، ܘܐܝܢܐ ܩܐ ܒܩܘܕܪܝܢܐ ܒܬܪܝ ܐܘܬܘܒܘܣ ܣܟ ܕܘܣܝܢܐ. ܐܕܝܘܡ ܙܕ ܡܘܚܐ ܠܩܘܕܪ، ܝܥܢܝ ܐܘܬܘܒܘܣ ܟܡܝܠܐ، ܝܥܢܝ ܐܘܬܘܒܘܣ ܟܡܝܠܐ ܡܠܝܠܢ، ܟܬ ܘܣܐ ܗܢ، ܝܥܢܝ ܬܪܝ ܣܬܟ ܡܘܠܝ ܘܝܢܐ، ܐܡܐ ܟܘܬ، ܝܥܢܝ ܠܐ ܩܕܪܝܢܐ، ܘܙܒܢܐ ܠܬܘܐ ܓܠܒܐ، ܥܠ ܐܘܟܐ ܕܝܡܢܐ ܐܝ ܫܬܐ ܕܘܣܝܢܐ، ܕܘܣܐ ܬܪܝ ܒܐܘܬܘܒܘܣ ܕܘܣܝܢܐ، ܘܗܢܝ ܐܕܝܘܡ ܚܕ ܡܕܝ، ܗܢܝ ܕܠܣܢ ܡܢ ܓܡܢܕܡܝ. ܡܝܩܪܐ، ܗܝ ܟܬܟܘ ܟܕܥܘܬܘ ܡܢ ܬܚܪܣܬܐ ܟܝܬ ܩܘܡܝܟܘ ܒܘ ܝܘܡܢܐ؟ دراسي ܗܘܠ ܠܥܕܐ ܘܡܕܐ ܕܫܦܚ، ܘܡܕܐ ܕܗܘܝ ܓܠܒܐ ܒܣܝܡܐ ܫܦܚ، ܘܗܫ ܠܐ ܟܕܥܝܢܐ ܒܐ ܚܘܪܢܝܙܢ ܗܫ ܡܢ ܦܝܠܢܐ ܟܣܝܡܝ، ܚܘܙܝܢܐ ܥܕܐ ܟܘܠܝܢܐ ܐܘ ܘܟܬܢܐ ܣܢܐ ܒܡܢ ܓܘܪܐ. ܟܒܥܝܢܐ ܕܡܕܝܢܐ ܐܡܠܬܟܘ ܐ ܚܪܘܝܐ ܣܢܐ، ܟܒܘ ܕܡܘܕܢܐ؟ ܘܡܠܝܙܝ ܐܘ ܚܪܘܝܐ ܕܟܒܝ ܕܡܢܐ ܟܠ ܣܘܪܝܝܐ ܡܫܝܚܝܐ، ܐܚܢܐ ܣܘܪܝܝܐ ܓܠܙܡ ܗܘܝܢܐ ܚܕ، ܓܠܙܡ ܙܒܛܝܢܐ ܐܝܕܐ ܒܐܝܕܐ، ܬܦܕܐ ܓܠܙܡ ܗܘܝܢܐ ܥܡ ܚܕܕܐ، ܘܒܝ ܚܪܝܬܐ ܐܢܐ ܡܠܝܙܝ ܗܘܠܢܐ ܗܢܘܝܐ، ܘܟܝܬ ܣܢܐ ܐܘ ܚܘܪܐ ܐܚܘܢܢ ܐܘ ܓܒܪܐ ܣܬܟ ܕܡܠܢ ܡܕܚܪܢܐ.